ຖວນັ້ນ ແຖວເອເຊຍ ເຂົາຮ້ອງເອເຊຍຫຍັງ? ເຂົາຮ້ອງວ່າກາຊັກສະຕານ ພວກໝູ່ນີ້ນະ ເອເຊຍຕາເວັນຕົກບໍ ຫຼືເອເຊຍຕາເວັນອອກ? ໃນມຸມນັ້ນນະ ກາຊັກສະຖານນີ້ກໍບອກໂດຍຕົງກັບປູຕິນວ່າ ເຈົ້າຕ້ອງຢຸດສົງຄາມ ຂໍຮ້ອງໃຫ້ເຈົ້າຢຸດສົງຄາມ ມັນບໍ່ມີປະໂຫຍດຕໍ່ເຈົ້າແລ້ວ. ມັນເປັນຄວາມຈິງທີ່ເຂົາເວົ້າ. ປູຕິນກໍນັ່ງຟັງຕາພັບກະຍາບກະຍາບຢູ່ ແຕ່ວ່າຄົນຜູ້ນີ້ບໍ່ຍອມເສຍປຽບ. ນາຍປູຕິນເປັນຄົນບໍ່ຍອມເສຍປຽບຄົນ. ແຕ່ວ່າການບໍ່ຍອມເສຍປຽບ ເຈົ້າກໍເຮັດຫຍັງບໍ່ໄດ້ ເພາະວ່າເຈົ້າບໍ່ໄດ້ລົບເອງ. ທະຫານຣັດເຊຍເຂົາໄປລົບ ເຂົາໄປສູ້ ເຂົາຕາຍ ເຂົາຕາຍດັບຢູ່ໃນຮູນະ ບໍ່ໄດ້ກິນເຂົ້າ ບໍ່ມີອາວຸດ ບໍ່ມີນ້ຳມັນ ລົດຖັງກໍບໍ່ມີນ້ຳມັນໃສ່ແລ້ວ ນ້ຳມັນຊິໃຕ້ໄຟຟ້າກໍບໍ່ມີ. ຖ້າຕົກລະດູໜາວນີ້ ທະຫານຣັດເຊຍຕ້ອງຕາຍ ຕາຍອຶດຕາຍຢາກ. ນີ້ ອັນນີ້ແຫຼະພີ່ນ້ອງ. ດັ່ງນັ້ນ ນາຍປູຕິນຈຳເປັນຕ້ອງລໍຖ້າ ລໍຖ້າໂດນັລ ທຣຳປົງສົບຂອງແກຣຮຳແລ້ວ ຈະເດີນທາງ ໃຫ້ຄົນເດີນທາງໄປຣັດເຊຍ ເພື່ອຈະຍື່ນເງື່ອນໄຂນີ້ແຫຼະ ເພື່ອຈະຍື່ນເງື່ອນໄຂໃຫ້ປູຕິນນັ້ນ ຮັບຢຸດຕິການແຊກແຊງກັນທາງອາກາດ, ຢຸດຍິງທາງອາກາດ. ທາງອາກາດໝາຍຄວາມວ່າຖະຫຼົ່ມທາງອາກາດ, ຈະເປັນລູກປືນ, ຈະເປັນຈະຫຼວດ, ຈະເປັນຫຍັງກໍຕາມ, ລູກໄຮເປີໂຊນິກຫຍັງກໍຕາມ, ຢຸດເບິດ. ໂດຣນກໍຢຸດ, ຢູເຄຣນຕ້ອງຢຸດ, ຣັດເຊຍຕ້ອງຢຸດ. ແລ້ວອາດຈະຕຶງໃນແນວໜ້າ, ອາດຈະມີແນວລົບກັນແນວໜ້າເທົ່ານັ້ນຊື່ໆ, ແຍ່ງດິນແດນກັນ, ແຕ່ສູ້ຢູເຄຣນບໍ່ໄດ້ໃນແນວໜ້າ, ສູ້ຢູເຄຣນບໍ່ໄດ້ແນ່ນອນ, ເພາະວ່າຣັດເຊຍຄືບໜ້າແຕ່ໃນເທິງຂຶ້ນໄປ, ເທິງຊາໂປຣິເຊຍຂຶ້ນໄປໜ້ອຍດຽວ, ແຕ່ລຸ່ມລົງມາ ຢູເຄຣນຈັດການເບິດ. ແຖວເຄີເຊີນ ແຖວດອນບັສ ແຖວໝູ່ນີ້ນະ ຢູເຄຣນຈັດການຕາຍລຽບ, ແຕ່ລະມື້ຕາຍລຽບ. ຢູເຄຣນເຮັດລົດຫຸ້ມເກາະຕົວເອງກໍໄດ້, ເຮັດລົດຖັງຕົວເອງກໍເປັນ, ເຮັດໂດຣນກໍເປັນ, ເຮັດຈະຫຼວດກໍເປັນ. ຈີນຊິເອົາດິນແດນບາງສ່ວນເປັນການໃຊ້ໜີ້ ແຄວ້ນໄຊເບເຣຍ ທີ່ແຫ້ງແລ້ງໜາວຈັດ, ຈີນຊິຈັດການເສັງເສຍຊ່ວຍ ຈະຊ່ວຍພັດທະນາເອງ ຮ່າໆ ນີ້ແຫຼ້ວ. ບໍ່ແມ່ນແຕ່ເທົ່ານັ້ນແຫຼະ, ຈີນຊິເອົາເບິດປະເທດຣັດເຊຍ, ເພາະວ່າຊິໃຫ້ເປັນຄອມມິວນິດໃໝ່. ຄັນເປັນຄອມມິວນິດໃໝ່, ພວກຂຶ້ນມາເປັນຄອມມິວນິດນີ້ ຕ້ອງຍອມຈຳນົນໃຫ້ຈີນ. ແຜນການຂອງຈີນນີ້ແສບທີ່ສຸດ. ດັ່ງນັ້ນ ປູຕິນ ຄັນບໍ່ຕື່ນຕອນນີ້ ປູຕິນຕາຍເດ້, ຕາຍ, ຕາຍບໍ່ມີບ່ອນຝັງ, ຍັງບໍ່ມີບ່ອນນີ້. ປູຕິນນີ້ອາດຈະບໍ່ມີປະເທດຕາຍໃສ່ຊ້ຳ, ເພາະວ່າຈີນຫຼິ້ນແລ້ວ. ນີ້ ແລະ ໃນທີ່ສຸດ ເກົາຫຼີເໜືອກໍຈະຢູ່ບໍ່ໄດ້, ເພາະວ່າພັກຄອມມິວນິດໃນເກົາຫຼີເໜືອກໍຈະປ່ຽນ, ຈະປ່ຽນກັບມາຢູ່ໃຕ້ອຳນາດຂອງຈີນ. ຈີນຈະຄຸມເກົາຫຼີເໜືອ, ຈີນຈະຄຸມຣັດເຊຍ. ອັນນີ້ເປັນໂຄງການໃຫຍ່ຂອງຈີນ. ແຕ່ຈະເປັນໄປຕາມນັ້ນຫຼືບໍ່? ຂ້າພະເຈົ້າວ່າເປັນໄປ. ອາເມລິກາກັບຈີນອາດຈະຍອມກັນກໍໄດ້, ອາດຈະເຈລະຈາກັນໄດ້, ອາດຈະເຊັນກັນເພື່ອຄວາມຢູ່ລອດ, ເພື່ອໂລກນີ້ສະຫງົບກໍໄດ້. ຈີນນີ້ຂໍໃຫ້ໄດ້ຣັດເຊຍມາຢູ່ໃນ ເປັນລູກນ້ອງ, ໄດ້ເກົາຫຼີເໜືອມາເປັນລູກນ້ອງ, ຈີນດີໃຈ. ອາເມລິກາ, ຂ້ອຍຈະບໍ່ລົບເຈົ້າ. ສຳລັບໄຕ້ຫວັນ, ຂ້ອຍຈະໂຈະໄວ້ກ່ອນ. ແຕ່ຖາມວ່າ ຍີ່ປຸ່ນຈະຍອມໄໝລະ? ຍີ່ປຸ່ນຊິຍອມບໍ່? ຂ້າພະເຈົ້າວ່າໃນຕອນນີ້ບັນຫາຂອງຈີນນັ້ນຄືຍີ່ປຸ່ນ. ຂວາກໜາມຂອງຈີນຄືຍີ່ປຸ່ນ. ຖາມວ່າຍີ່ປຸ່ນກັບອາເມລິການັ້ນ ເຂົາຈະທຳຢ່າງໃດນຳກັນ? ອາເມລິການີ້ ຖ້າໂດນັລ ທຣຳໝົດອຳນາດໄປ, ພວກເດໂມແຄຣັດຂຶ້ນມາກໍຄືເກົ່າ. ອາເມລິກາ ກົດໝາຍເຂົາ, ການເມືອງເຂົາ ລະຫວ່າງເອເຊຍນີ້, ເອເຊຍປາຊີຟິກນີ້ ເຂົາເປັນນະໂຍບາຍດຽວກັນເບິດ ພີ່ນ້ອງ. ຈີນເປັນສັດຕູນຳເບີໜຶ່ງຂອງເຂົາ ແລະ ຈີນເປັນຄູ່ຄ້ານຳເບີໜຶ່ງຂອງເຂົາ, ແຕ່ສັດຕູທາງການເມືອງ. ດັ່ງນັ້ນ ອາເມລິກາກໍມອງເຫັນວ່າ ຖ້າຈີນຍັງເປັນປໍລະປັກຢູ່ແບບນີ້ ເຂົາກໍຈະບໍ່ຄ້າບໍ່ຂາຍ ເຂົາກໍຈະບໍ່ສະດວກ. ດັ່ງນັ້ນເປົ້າໝາຍຂອງອາເມລິກາຄືຈັດການໃຫ້ຈີນເປັນປະຊາທິປະໄຕ. ອັນນີ້ແຜນການໄລຍະຍາວ. ດັ່ງນັ້ນເພື່ອໃຫ້ຈີນເປັນປະຊາທິປະໄຕ ອາເມລິກາຕ້ອງ isolate ຕ້ອງແບ່ງແຍກເອເຊຍອອກຈາກຈີນ. ຂ້າພະເຈົ້າມອງໄປໄກກວ່ານັ້ນເດີພີ່ນ້ອງເດີ. ຂ້າພະເຈົ້າມອງໄປໄກກວ່ານັ້ນ. ອາເມລິກາຕ້ອງເຮັດຫຍັງ? ໃນເອເຊຍນີ້ ອາເມລິກາຕ້ອງປ່ຽນພະມ້າ, ອາເມລິກາຕ້ອງປ່ຽນລາວ, ອາເມລິກາຕ້ອງປ່ຽນຂະເໝນ, ອາເມລິກາຕ້ອງປ່ຽນຫວຽດນາມ ໃຫ້ມາຢູ່ໃນການຄ້າ, ໃຫ້ມາຢູ່ໃນຫຼັກການສາກົນ. ນີ້ ການຄ້າເສລີ. ແລ້ວພະມ້າທີ່ເຂັ່ນຂ້າປະຊາຊົນຕົວເອງມາ 50 ປີ, ບັກມິນອອງລາຍກໍຕາຍໄປ, ອາດຈະຕາຍໄປເດ້. ແລະໂລກນີ້ທີ່ເກີດສົງຄາມບໍ່ຢຸດບໍ່ຢັ້ງນີ້ມັນຍ້ອນຫຍັງ? ຍ້ອນໂຊວຽດຣັດເຊຍກໍ່ກຳກະທຳເຂັນມາໄດ້ 70 ປີ 80 ປີແລ້ວ, ເປັນປໍລະປັກຕໍ່ມະນຸດສະຍະຊາດ. ຄົນຣັດເຊຍນີ້ເປັນຄົນລຸກລານຜູ້ອື່ນຮ້າຍເຮັງກວ່າອາເມລິກາ. ອາເມລິກາເຂົາເຂົ້າປະເທດໃດ, ໄປຢູ່ປະເທດໃດ, ປະເທດນັ້ນຈະເລີນ. ອັນນີ້ກາຣັນຕີເລີຍ. ຄົນອາເມລິກາໄປຢູ່ປະເທດໃດ, ປະເທດນັ້ນສະຫຼາດ, ມີຢູ່ມີກິນ. ອາເມລິກາໄປຢູ່ຍີ່ປຸ່ນ, ຄົນຍີ່ປຸ່ນຈະເລີນ. ອາເມລິກາໄປຢູ່ເກົາຫຼີໃຕ້, ຄົນເກົາຫຼີໃຕ້ຈະເລີນ. ອາເມລິກາໄປຢູ່ຟີລິບປິນ, ບັນຫາຟີລິບປິນກໍນ້ອຍລົງ, ດີຂຶ້ນ, ຄວາມສະຫງົບກໍມີຂຶ້ນ ແລະການພັດທະນາ, ຄົນຟີລິບປິນມີງານທຳ. ໄປຢູ່ໃສມີກິນຢູ່ບ່ອນນັ້ນ. ດັ່ງນັ້ນປະເທດລາວເຮົາເດ ລູກຫຼານເອີຍ, ໝູ່ເຮົາຢາກຈະເລີນບໍ່? ຢາກມີກິນບໍ່? ຢາກມີງານທຳບໍ່? ພຽງຢ່າງດຽວວ່າເຮົາລືມວ່າ ເຮົາເປັນຫຍັງຄູ່ມື້ນີ້ຈັ່ງຊິໄປຕໍ່ສູ້ກັບອາເມລິກາ? ຫຶ? ບີບູນວ່າຈັ່ງໃດເກາະ? ປະເທດລາວຖ້າເກີດເສິກ ທີ່ຈະອັນຕະລາຍແມ່ນວຽງຈັນ ແລະ ຊຽງຂວາງ ເຫັນຈະແຈ້ງ. ມັນບໍ່ໄດ້ອັນຕະລາຍດອກ ບີບູນ, ຂ້າພະເຈົ້າຊິເວົ້າໃຫ້ຟັງ. ລາວບໍ່ມີອາວຸດໄປຕໍ່ຕ້ານເຂົາ, ລາວບໍ່ມີທະຫານໄປຕໍ່ຕ້ານເຂົາ. ອາເມລິກາຍ່າງເຂົ້າຫວຽດນາມປຶບ, ລາວຍອມຈຳນົນແລ້ວ. ຊຽງຂວາງ ຊຽງຂວາງກໍບໍ່ໄດ້ເປັນສັດຕູຫຍັງ. ທະຫານລາວທີ່ເປັນອາເມລິກາຍ່າງເຂົ້າເມືອງລາວ, ພີ່ນ້ອງມາຕ້ອນຮັບ, ດອກໄມ້ມາຕ້ອນຮັບ, ບໍ່ມີປືນ ບໍ່ມີຫຍັງດອກມາຍິງນັ້ນ, ບໍ່ມີ, ຊຸເຈົ້າບໍ່ມີ. ຜູ້ໃດບໍ່ມາຕາຍ ລົບອາເມລິກາ ລົບໄປເຮັດຫຍັງ? ອາເມລິກາມາມີກິນ, ອາເມລິກາມີເງິນໂດລາ, ອາເມລິກາມາລ່ຳລວຍ, ຖະໜົນຫົນທາງດີຂຶ້ນ, ພວກເຈົ້າບໍ່ເອົາບໍ? ຄັນຄົນນີ້ມັນມີສະໝອງຄິດເດ້. ຖາມວ່າອາເມລິກາມາມັນມີລະເບີດບໍ່? ບໍ່ມີ. ແລ້ວເຮົາຈະໄປລົບກັບອາເມລິກາເພື່ອໃຜລະ? ເພື່ອຜູ້ໃດ? ຖາມເບິ່ງແມ່ນຜູ້ໃດຊິໄປຕາຍລົບກັບອາເມລິກາ? ຖາມແດ່ ຄົນລາວມີບໍ່? ຊິໄປຕາຍເພື່ອບັກທອງລຸນ ເພື່ອລົບກັບອາເມລິກາມີບໍ່? ບໍ່ມີ. ຖາມວ່າຟີລິບປິນເຂົາເຂົ້າອາເມລິກາເຂົາເປັນຫຍັງລະ? ເກົາຫຼີໃຕ້ເຂົາເຂົ້າອາເມລິກາເຂົາເປັນຫຍັງລະ? ເຢຍລະມັນ ຕາເວັນອອກຕາເວັນຕົກ ອາເມລິກາຢູ່ຫັ້ນເປັນເທົ່າໃດໝື່ນເທົ່າໃດແສນ ເຂົາເປັນຫຍັງລະ? ອັນນັ້ນແມ່ນແລ້ວ ອາເມລິກາຮູ້ເບິດແລ້ວວ່າຣັດເຊຍ ຈີນ ສະໜັບສະໜູນຮາມາສ ຮູຕີ ເຮສໂບລາ ອາເມລິກາຈັດການແລ້ວ ປາບຫົວໜ້າມັນ ຕັດຄໍຫົວໜ້າມັນ. ຄັນແມ່ນງູເຫົ່າກໍຕັດຄໍມັນແລ້ວ ເຫຼືອແຕ່ຫາງມັນເລື່ອຍດໍແດະ ດໍແດະ ດໍແດະ ຈັກໜ້ອຍລົມເລືອດມັນໄປບໍ່ເຖິງແລ້ວກໍຕາຍ ບໍ່ມີຫຍັງ. ເຮສໂບລາກໍໃກ້ຊິຕາຍດັບເບິດແລ້ວ. ຮູຕີນີ້ນະ ດຽວນີ້ຊາອຸດີອາຣາເບຍອາດຈະສະໜັບສະໜູນລັດຖະບານທີ່ຊອບທຳຂອງລັດຖະບານ ເຂົາຮ້ອງວ່າເມືອງອີ່ຫຍັງ ເມືອງບອດສະວານາບໍ ເມືອງອີ່ສັງ ເມືອງເຢເມນນີ້ນະ. ຂ້າພະເຈົ້າກໍບໍ່ຈັກປານໃດດອກເມືອງນີ້ນະ ແຕ່ວ່າຮູ້ຈັກວ່າມັນມີເຢເມນ ທາງເໜືອຂຶ້ນໄປກໍແມ່ນໂອມານ. ແຕ່ວ່າໃນດິນແດນເຢເມນນີ້ ພວກກະບົດຮູຕີນີ້ນະ ໝາຍຄວາມວ່າຫົວຮຸນແຮງຮູຕີນີ້ ຄິດວ່າອາເມລິກາຈະຕ້ອງຫຼິ້ນແຫຼະ ຈັດການຫົວໜ້າມັນແຫຼະ ຈະຮ່ວມມືກັບຊາອຸດີອາຣາເບຍຈັດການ ເພາະເປັນສັດຕູນຳເບີໜຶ່ງຂອງຊາອຸດີອາຣາເບຍ. ຖ້າຊາອຸດີອາຣາເບຍຕັດສິນໃຈຈັບມືອາເມລິກາແລ້ວ ຮູຕີຈະບໍ່ມີອີກ ພີ່ນ້ອງ. ເຢເມນ ແມ່ນຢູ່ເຢເມນນະ ແຕ່ໃນເຢເມນເຂົາຮ້ອງວ່າເມືອງຫຼວງ ອັນເມືອງອີສັງ. ດຽວນີ້ລັດຖະບານນັ້ນລ້ອມເມືອງຫຼວງໄວ້ ຍຶດເມືອງຫຼວງໄວ້ ພວກຮູຕີນີ້ຢູ່ນອກ ຢາກປົດປ່ອຍ ຢາກປົດປ່ອຍປະເທດເຢເມນເປັນຫົວຮຸນແຮງ. ແຕ່ລັດຖະບານເຢເມນຫັ້ນອ່ອນແອ ແລະ ເປັນຄົນຂຶ້ນກັບຊາອຸດີອາຣາເບຍ. ຖ້າວ່າລັດຖະບານເຢເມນສະຫຼາດ ຍອມໃຫ້ທະຫານອາເມລິກາເຂົ້າໄປ ເຊີນທະຫານອາເມລິກາເຂົ້າໄປຊ່ວຍໜູນເຢເມນ, ຮູຕີບໍ່ມີແຜ່ນດິນຢູ່ ລົງທະເລແນ່ໆ ຫຼືວ່າເຊີນລັດຖະບານອິດສະຣາແອນໄປຊ່ວຍ. ໂອ້ ບັກອັງເຕີນນັ້ນບໍ່ແມ່ນຫຍັງດອກ ມັນເປັນໝາ ອັນນັ້ນໝາ ບໍ່ຕ້ອງເວົ້າດອກ ອັນນັ້ນແມ່ນໝາເສດ ບໍ່ຕ້ອງໄລ່ ບໍ່ຕ້ອງໄລ່ບັກນັ້ນນະ ເອົາໄວ້ທີຫຼັງ ເອົາໄວ້ຄິດບັນຊີທີຫຼັງ. ບັກເຈັກຕາຕີບອັນນັ້ນບໍ່ຕ້ອງໄລ່ດອກ ປະເສດສົງຄາມລາວອັນນັ້ນ ບໍ່ຕ້ອງນັບມັນເດີ ບັກອັງເຕີນ ອັງຕວນນັ້ນເດີ ບັກອັງຕວນລາວນັ້ນ ບໍ່ມີຫຍັງ ບັກອັງຕວນລາວນະ ເປັນໝາພານ ເປັນເສດ. ບັກນີ້ເປັນເສດ ບໍ່ຕ້ອງໄລ່ ເສດຣັດເຊຍ ຂີ້ກະຕືກເຂົາ ບໍ່ມີຫຍັງ ຫາເລາະກິນນຳເຂົານັ້ນແຫຼະ ພໍໄດ້ກິນ ພໍໄດ້ສືບມື້ ສືບຊີວິດ ສືບຊະຕາມັນໄປ. ອັນນັ້ນ ຖ້າພວກຄົນລາວໃດເບື່ອຫູເບື່ອຕາກະເຕະລົງຖັງຂະຫຍະແລ້ວກະແລ້ວ ບັກນີ້ນະ ບໍ່ມີຫຍັງ ເຕະລົງຖັງຂະຫຍະ. ເດັກນ້ອຍລາວພວກເຈົ້າເຫັນຢູ່ຕິ? ມັນຂວາງຫູຂວາງຕາ ເຕະລົງຖັງຂະຫຍະໂລດ ບໍ່ຕ້ອງເອົາ ບໍ່ຕ້ອງເອົາໄວ້ ມັນຮົກ. ດັ່ງນັ້ນພີ່ນ້ອງ ໃນເມື່ອໂລກເປັນແບບນີ້ແລ້ວ ສະບາຍດີອາມິໂກ ໂລກເປັນແບບນີ້ແລ້ວນະ ເຮົາຕ້ອງອ່ານການເມືອງໃຫ້ມັນເປັນ. ຄົນລາວໃນປະເທດກໍຢ່າສູ່ຫຶກຫຼາຍ ຂໍໂທດເດີ ເວົ້າພວກເຈົ້າຫຶກ ຢ່າຊິບອດຫຼາຍ ຮູ້ຈັກປົກປ້ອງສິດໂຕເອງແດ່ ຮູ້ຈັກຫວງແຫນແຜ່ນດິນໂຕເອງແດ່ ຮູ້ຈັກຫ່ວງໃຍຊັບສົມບັດໂຕເອງທີ່ບັນພະບຸລຸດສ້າງໄວ້ແດ່. ນ້ອງທະນະພອນເວົ້າວ່າ ສາເຫດທີ່ລາວຕໍ່ຕ້ານອາເມລິກາ ເພາະມັນການໂຄສະນາຊວນເຊື່ອ ນີ້ ຂຽນປະຫວັດສາດບິດເບືອນ ປະຫວັດສາດຂຶ້ນມາໃຫ້ຄົນລາວທີ່ເກີດໃໝ່ໃຫຍ່ລຸນ ກຽດຊັງວ່າອາເມລິກາເປັນຄົນໄມ່ດີ ແລະ ເປັນຜູ້ລຸກລານ. ແມ່ນແລ້ວ ເປັນການຕົວະ ເປັນການຫຼອກ ເດັກນ້ອຍບໍ່ຮູ້ທີບອີ່ສັງ ບໍ່ຮູ້ທີບອີ່ສັງ ເວົ້າໄປຕາມນັ້ນ ເລົ່າຕາມນັ້ນ ຄູບາອາຈານກໍເວົ້າຕາມນັ້ນ. ໃຫ້ຄິດເອົາ ແລ້ວຄວາມຈິງມັນແມ່ນຫຍັງລະ? ຜູ້ໃດເປັນສັດຕູຂອງຊາດແທ້? ຜູ້ໃດເປັນຄົນກິນບ້ານກິນເມືອງແທ້? ຜູ້ໃດເປັນຄົນຂາຍຊາດແທ້? ແມ່ນບັກທອງລຸນກັບບັກສອນໄຊນັ້ນແຫຼະ ແມ່ນລັດຖະບານອັນນີ້ແຫຼະ ລັດຖະບານໂຈນປົກຄອງມາ 50-70 ປີນີ້ແຫຼະ 20 ປີຢູ່ໃນປ່າ 50 ປີຢູ່ໃນເມືອງ ເປັນ 70 ປີ 70 ປີຂອງຄວາມຫາຍະນະຂອງແຜ່ນດິນລາວ ຍ້ອນກຸ່ມກະບົດໂຈນພວກນີ້ ຢາກສ້າງຕັ້ງປະເທດລາວເປັນຄອມມິວນິດ ຢາກເອີ້ນວ່າປະເທດລາວເປັນສັງຄົມນິຍົມ ດຽວນີ້ບໍ່ແມ່ນສັງຄົມນິຍົມແລ້ວ ເປັນສັງຄົມເປື່ອຍເຫຍື່ອຍ ເປັນສັງຄົມເປິເປື້ອນ ເປັນສັງຄົມໜ້າຂີ້ດຽດ ເປັນສັງຄົມທີ່ບໍ່ມີໃຜຢາກໄດ້ ບໍ່ມີໃຜປາດຖະໜາຢາກຢູ່. ແມ້ແຕ່ເດັກນ້ອຍລາວຜູ້ທີ່ເຂົາຮູ້ຈັກ ເຂົາເບື່ອໜ່າຍ ເຂົາກໍໄປເມືອງໄທ ເຂົາເບື່ອໜ່າຍ. ຄັນເຂົາເວົ້າກໍໄລ່ຂ້າໄລ່ແກງເຂົາ ອາໄສອຳນາດຢູ່ໃນປະເທດໄທໄລ່ເຂົາ ລ່າເຂົາ ຈັບສົ່ງຕົວກັບບ້ານ ບັງຄັບຂົ່ມເຫງ ບໍ່ປອດໄພ. ນີ້ ລາວແດງມັນຊື້ເຈົ້າໜ້າທີ່ບາງຄົນ ມັນຊື້ໄດ້ ຕຳຫຼວດບາງຄົນ ນັກການເມືອງບາງຄົນ ຂ້າພະເຈົ້າຮູ້ຈັກ ແຕ່ຂ້າພະເຈົ້າບໍ່ແມ່ນຕອນນີ້ ໄມ່ໃຊ່ເວລານີ້ທີ່ຜົມຈະພູດ ທີ່ຜົມຈະເປີດໜ້າອອກມານະ ໄມ່ໃຊ່. ແຕ່ຜົມຮູ້ໝົດ ຮູ້ເຖິງໄສ້ເຖິງພຸງທັງໝົດ.